हेलो फ्रेंड नमस्कार जय जगन्नाथ डीएचडी कुकिकिंग कुकिंग चैनल को, को स्वागत आज मुझे आपण पई प्रिपेयर करवाई जाऊँ पणा संक्रांति स्पेशिया बेलपणा येलपणा म देह पई बहुत ही भलो या पेट को ठंडा रखी थाए खरा दिन ठंडा ठंडा बेलपणा पीले देह को बहुत आराम लगी और पेट भी बहुत भल रही थाए तो चलते स्टार्ट करवा आज ऐसी आसीपीटे देखा पूर्व जो मैंने मो चेल नुआ अच्छा प्लीज मो चैनल को सब्सक्राइब करने बे और ये भली नुवा वीडियो रो नोटिफिकेशन पाए पाए पाखरे थिबा बेल आइकन को प्रेस करने बे तो चलो तो स्टार्ट करबा आज रो ये रेसिपी बेले बना बने पे कि मुई टी गोटे बेले नै जाई छी और ताको नडिया जेमते फटान देम दे फटै नै छी और नीचे किछि ठंडा पानी তো বেলর এমতি ভিতর পোর্শন কে এমনি স্পুন সাহায্যে বা হাত সাহায্যে এমনি বাহার করে নবে বেল ভালোভাবে পাচি যাই বাহার করিয়া বহু সহজ হয়ে থাকে দেখুন তা খোড়পা ভিতর সবু বেলগুড়ি বাহার করে নি এবে তা হাত সাহায্যে ভালোভাবে চকটি ন দেখ ভালোভাবে তাকে চকটি নেছি আর গোটে স্ট্রেনর নিয়ে যাই ছাণবা এমি ছাণিনেলে বেলপণা হি বহু ভালো বনি নিতরে যে মঞ্জি বা যেম এমি সুতা ভালো যে জিনিস থাকে এ খাইলা বেলা পাটিক লাগি থাকে যেটা ভালো লাগিন থাকে তো এমিটি আমি এটি দেখ হাত সাচে চকটিকি ভালোভাবে মঞ্জিগুড়ি বাহার করে নাম এটি দেখুন তাকে ভালোভাবে ছাড় নিয়েছি আকাইবা মুয ফাড়ে নড়িয়ার কুয়রা দুইটি ছোট ছোট ଦୁଇଶହ ଗ୍ରାମ ହେବ ଚିନି ଆଉ କିଛି ଗୋଲମରିଚ ଗୁଣ୍ଡ ଫଟ ମୁଁ ବେଲପଣାରେ ଥଣ୍ଡା ପାଣି ୟୁଜ୍ କରିଥିଲି ଆପଣମାନେ ଏବେ ଚାହିଁଲେ ଆଇସ୍କ୍ୟୁବ୍ ବି ଦେଇପାରନ୍ତି ଟିକିଏ ଥଣ୍ଡା ଥଣ୍ଡା ଭଲ ଲାଗିଥାଏ ମୁଁ କେବଳ ଥଣ୍ଡା ପାଣିରେ ହିଁ କରିଛି ଆଉ ଏଥିରେ ମୁଁ ଚିନି ଆଡ଼ କରିଦେଲି ଚିନିକୁ ଭଲ ଭାବେ ମେଲ୍ଟ ହେବା ପାଇଁ ଦେବା ତାକୁ ଭଲ ଭାବେ ମିଶାଇ ନେବା ଆପଣ ଆପଣଙ୍କ ଆବଶ୍ୟକତା ଅନୁସାରେ ଏଥିରେ ପାଣି ଆଡ଼୍ କରିପାରନ୍ତି ବହଳିଆ ବା ପାଣିଆ କରିପାରନ୍ତି ଏବେ ମୁଁ ଏଥିରେ କଦଳୀ ଗୁଡ଼ିକୁ କାଟିକି ରଖିଥିଲି ତାକୁ ଆଡ଼୍ କରିନେଲି ଗୋଲମରିଚ ଗୁଣ୍ଡକୁ ଆଡ଼୍ କରିନେବି ଆଉ ନଡ଼ିଆକୁ ଯେଉଁ କରିକି ରଖିଥିଲି ତାକୁ ଆଡ଼୍ କରିନେବି ଆପଣଙ୍କୁ ଯଦି ଟେଷ୍ଟ ଲାଗିବ ଆପଣ ଛେନା ବି ଆଡ଼୍ କରିପାରନ୍ତି ଆପଣ ଯାହା ବି ଆଡ଼୍ କରିପାରନ୍ତି ନହେଲେ ନର୍ମାଲ ବି ବେଲର ଯେଉଁ ତା ରସ ବାହାର କରିଥିଲି ସେଥିରେ ଗୋଲମରିଚ ଗୁଣ୍ଡ ଚିନି ମିଶାଇ ସେମିତି ବି ନର୍ମାଲି ପିଇପାରନ୍ତି ଏଇଗୁଡ଼ିକୁ ପକାଇଲେ ଟିକେ ବେଶି ଟେଷ୍ଟ ଲାଗେ ସେଥିପାଇଁ ମୁଁ ଏସବୁ ଆଡ଼୍ କରିନେଇଛି ତ ଏସବୁକୁ ଭଲ ଭାବେ ମିକ୍ସ କରିନେବେ ଆଉ ଟିକିଏ ବେଶୀ ଟେଷ୍ଟ ହେବା ପାଇଁ ମୁଁ ଏଥିରେ ଟିକେ ବୁନ୍ଦି ଆଡ଼୍ କରିନେଇଛି एटा बिल्कुल ออปഷണल छ एबे अमर रेडी हो गयो बेलेपणा चल त सर्व गर्न बा देखिले त कति सहज रे बनि गला ए बेलेपणा औ यहाको बनिबा कति इजी ତ ପଣା ସଂକ୍ରାନ୍ତିରେ ଏଇଭଳି ଥଣ୍ଡା ଥଣ୍ଡା ବେଲେପଣା ବନାନ୍ତୁ ଆଉ ଖାଆନ୍ତୁ ଆଉ କେମିତି ଲାଗିଲା ଆପଣମାନଙ୍କ ଅନୁଭବ ମୋ ସହିତ କମେଣ୍ଟ ସେକ୍ସନରେ ସେୟାର କରନ୍ତୁ ଯଦି ମୋ ଭିଡ଼ିଓଟି ଭଲ ଲାଗିଥାଏ ଭିଡ଼ିଓଟିକୁ ଗୋଟିଏ ଲାଇକ୍ କରିଦେବେ ଆପଣମାନଙ୍କ ଫ୍ରେଣ୍ଡମାନଙ୍କ ସହିତ ସେୟାର୍ କରିଦେବେ ଆଉ ମୋ ଚ୍ୟାନେଲ୍ ଯଦି ନୂଆ ଥିବେ ଚ୍ୟାନେଲ୍ଟିକୁ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଥିବା ବେଲାଇକନ୍କୁ ପ୍ରେସ୍ କରିନେବେ ଏହିଭଳି ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବା ପାଇଁ ପୁଣି ଦେଖାହେବ ଆଉ ଏକ ନୂଆ ଭିଡ଼ିଓରେ ଥ୍ୟାଙ୍କ ୟୁ ଜୟ ଜଗନ୍ନାଥ